ရန်ကုန်မြို့မောကုတ်ဝိပဿနာတရားစင်နဲ့လုပ်ငန်းစဉ်ပြန်ပွားရေးအဖွဲ့ချုပ်ကြီး၌6ရက်8လ2009ခုနှစ်ညနေ3နာရီခွဲအချိန်တွင်ကမ္ဘာဌာနစတိယဆရာတော်ဦးဇနိတာလင်္ကာရရှင်သူမြတ်ဟောကြားဆုံးမတော်မူသောတစ္ဆာ4ပါးတရားတော်1369ခုနှစ်ဒုတိယဝါဆိုလသို့ရှိရဲ6ရက်8လ2009ခုနှစ်ရန်ကုန်မြို့မုဂ္ဂဝိပဿနာဖွဲ့ချုပ်ကြီး၌ဝါတွင်ပထမအကြိမ်မြောက်ရှင်းပါအပ်သောဆရာစခန်းဝယ်ကြီးရဲ့တဝဲမြောက်နေပါဆရာတော်ဦးဇနိတာဇေကာရဟောကြားအပ်သောသာသနာကြုံ kait ကျိုးစားလိုက်ဆိုတဲ့တရားကိုဟောကြားပေးပါမယ်ယနေ့ဟောကြားမယ့်တရားဟာပဲသာသနာကြုံ kait စူးစားလိုက်ဆိုတဲ့တရားကိုဟောကြားပြပါမယ်။ဤတရားကိုဟောကြားတဲ့အခါမှာဗိဓကသုံးွယ်နိဂေခာယဧကဂုဏံဓမ္မခန္ဓာများကိုကြည့်စုမတဆရာထားပြီးလျှင်မိမိကိုယ်တိုင်ကျင့်ကြားကြိုးစားပွားများအထောက်တဲ့အတွက်အသိဉာဏ်များပွင့်လင်းပြီးအယောတော်များကဓာတ်တော်များကြောင့်ကျင့်ကြံကြိုးစားပွားများအထောက်တွားတော်ကျေးဇူးရှင်အက္ကမ္ပပါဠိတမောဂုဆရာတော်ဖရာကြီးရဲ့ဥပဒိတ်ကြာအတိုင်းအေးဟောပုံညွန်ပြအဆုံးမပေးပါဖြစ်သောကြောင့်အလုံးတော်တရားဓမ္မတို့ကြီးတဲ့အာယုဓဝစိတ်မတော်ပဲနဲ့ယိုသေးစွာနဲ့ယိုကြီးစွာနဲ့နာဂမသားကြာကဲဒါပဲတရားဓမ္မတို့ယနေ့ဟောကြမယ့်တရားဟာပြန်သာသနာကြုံ kait ကျိုးစားလိုက်ဆိုတဲ့တရားကိုဟောကြပြီပါဆိုတော့အခုလိုသာတတာတွေ့ကြုံတို့ကြုံကြလို့ဒါလည်းတရားဓမ္မတွေသည်သစ္စာတရားဝိပဿနာတရားများကိုညာကြားခွင့်အားထုတ်ခွင့်ရကြပါလေ။တရားဓမ္မတို့ဘုန်းကြီးတို့ဒီအခုလိုသာသနာနဲ့မတုံပဲနဲ့သာသနာဘက်မှာတွားပြီးတော့လူဖြစ်ကြပဲဆိုရင်သာသနာဘဆိုတာဓာနာတရားသီလတရားသမဏတရားပဲရှိပါလေ။သာသနာဘက်မှာဝိပဿနာဆိုတဲ့အကြံတော်မှမကြားရပါဘူး။ကြွေးတရားဓမ္မတို့တဲ့ဒါနာတရားသီလတရားသမထတရားတွေကသာသနာ့ဘက်မှာလည်းရှိတယ်သာသနာ့တွင်းမှာလည်းပဲရှိပါတယ်ဩဒါနာတရားသီလတရားသမထတရားတွေကသာသနာ့ဘက်မှာလည်းရှိသာသနာ့တွင်းမှာလည်းရှိပြီရှိရတယ်လည်းပဲဝိပဿနာဉာဏ်သာသနာ့တွင်ရေဝါလို့ကျမ်းဂန်မြတ်မှာပြခဲ့တော့ကြောင်းဝိပဿနာတရားဝိပဿနာတရားတွေသာသနာ့တွင်းတရားလို့မှတ်ရမယ်နော်ေဝိပဿနာတရားဒီသာသနာဘက်မှာမရှိနိုင်ပါဘယ်သူမှလည်းမဟောကြမပြောကြပါအခုလိုသာသနာတွေ့အခါကာလမှာကျွတ်တို့အလုံးအခုလိုလူဖြစ်ကြလို့ဒါလေသစ္စာတရားဝိပဿနာတရားများကိုညာကြခွင့်လည်းရကြပါတယ်အထုခွင့်လည်းပဲဒါပေကျွတ်တို့အလုံးအခုခါမှာသစ္စာတရားဝိပဿနာတရားများကိုအာဘာတရားညာကြခွင့်အထုခွင့်ရကြသာသည်ဘာနဲ့ကျုံးနေလို့လဲဩသာသနာနဲ့ကြုံလို့သစ္စာတရားဝိပဿနာတရားများကိုစစ်ကြံကြိုးစားညာကြွယ်ရကြတော့ကြောင့်တရားဓမ္မတွေကြီးဖရာဘုံမှာယုံကြည်တရားဘုံမှာယုံကြည်တန်ခါဘုံမှာယုံကြည်ဆရာသမားဘုံမှာယုံကြည်ပြီးတော့တကယ်စမ်းစည်းကြမြင်ကြနိမန်လမ်းမှာသခမ်းမှာနဲ့အေးကျင့်ကြားကြိုးစားပွားများလိုက်မှဆိုရင်ဤဖရာသာသနာတွေ့မှာပဲဘွားယခုဘွားမှာပဲသောတာပန်လည်းပဲမဖြစ်နိုင်ဘူးလားဒီကျင့်ကြံကြိုးစားပွားများအထောက်ကြမှာဆိုရင်အခုဘဝအခုခန္ဓာအခုပြစ္ဆေခအခုစကားမွေးတော်တူမှာပဲတရားကအနာကယဟန်သာတွေလည်းမဖြစ်နိုင်ဘူးလားဖြစ်နိုင်ပါဘူး။ဒီဤကဲ့သို့တကယ်ကြကျင့်ကြံကြိုးစားပွားများကြမှာဆိုရင်ဤဖရာရှင်ရဲ့သာသနာဤဘဝဤစကားမွေးတော်တူမှာပဲတောတာပတ္တိမညာဘုညာစရှိစီဖြစ်နိုင်တော့ကြောင်းဤအကျိုးတည်တည်အေခန့်ကံမလျှော်တော့သူရဲ့ဇွဲနဲ့ကျူးစားကြပါအားထုတ်ကြပါဆိုတာတိုက်တွန်းပါလေနော်ကျမ်းသာပြီကောင်းပြီဩကျွတ်တို့အလုံးသာသနာ့တွင်ကျုံးလို့သာလဲသစ္စာတရားဝိပဿနာတရားများကိုညာကြားခွင့်အားထုတ်ခွင့်ရတယ်ဆိုတော့မြတ်စွာဘုရားတည်ကြောင်းခဲ့တဲ့သာသနာကြီးဟာလည်းပဲအခုလိုအမြဲတမ်းတည်ကြနေမယ်လို့ပေါင်းမိပါတယ်နော်မြတ်စွာဘုရားထားခဲ့တဲ့သာသနာဟာလည်းပဲကွဲကြေးကြရင်ကွဲမှာပါမြတ်စွာဘုရားထူထောင်ခဲ့တဲ့မြတ်စွာဘုရားထားခဲ့တဲ့သာသနာကြီးအမြဲတမ်းထွန်းလင်းတောက်ပါနေပါလား၊ကွယ်ရင်ကြရင်ကွယ်ပါလား။ဒီမြတ်စွာဘုရားထားခဲ့တဲ့သာသနာကြီးကွယ်တော့သွားရင်တိစ္ဆာတရား
ဝိပဿနာတရားများလည်းပဲကွယ်ပြောက်သွားမှာပါ။ဣဇာတနာကွယ်လို့သစ္စာတရားဝိပဿနာတရားကွယ်ပြောက်သွားမှာဆိုရင်ဒါနတရားသီလတရားတမတာတရားတွေကကောင်းတဲ့ဘဝပို့နိုင်ပြီပို့နိုင်ကြတော့လည်းပဲအပေတကပိတ်ညာရဲ့လားဣဇာတရားဝိပဿနာတရားကမှသာလေအပေတကပိတ်ရှင်နိုင်တဲ့အတွေ့ဣဇာတနာကွယ်လို့ဤဝိပဿနာတရားကွယ်သွားခဲ့သောတတ္တဝါတည်းကြီးတဲ့ဖြစ်ရွားကဒိဋ္ဌိကမှအပေလေးပါးကိုပဲကြာရပါပဲရောက်ရပါပဲအမှန်သာကြောက်เสียမကောင်းလားဒါကြောင့်ဒါသနာမကွယ်ခြင်းအချင်းကာကရမှာအနည်းဆုံးသောတပတ်ကြီးမညာဖူညာရအောင်ကြိုးစားပြီးတရားကိုနားကြရမယ်ကျိုးစားပြီးတရားကိုအားထုတ်ကြရမယ်။မှန်ပါပါဗျာ။သဘောပါရဲ့လား။မှန်ပါပါဗျာ။ဒါပေမဲ့ဆောဘီဟာတီချောင်းခဲ့တဲ့မြတ်ဆောဘီဟာထားခဲ့တဲ့သာသနာတည်းကွယ်ခြင်းကြရင်ကွယ်အောင်မယ်ဆိုတော့အခါတပါဆက်ကနိဗ္ဗာန်အင်ခုတ်တို့ပါဠိတော်ကိမိလာတုတ်တော်ဤမှာကိမိလာအမည်ရှိတဲ့ယန္တဘာကမြတ်ဆောဘီဟာခြံပါတော်ပြီးလျှောက်ထားတယ်။မလပါရှင်ဘုရားမလပါရှင်ဘုရားအရှင်ဘုရားတီချောင်းခဲ့တဲ့အရှင်ဘုရားထားခဲ့တဲ့သာသနာတည်းအရှင်ဖုရားမြတ်ပြိဋိဘာသံဝိဇ္ဇာခါမှာအဘယ်လိုသောအကြောင်းတရားကြောင့်ကွယ်ပြောက်သွားမှာပါလဲဖုရားသာသနာကွယ်ခြင်းအကြောင်းတရားဒီဘယ်လိုအကြောင်းတရားများပါလဲဖုရားလို့ကိမိလာရံခါမချောက်ဟုတ်လားမှန်ပါပါဘုရားမှန်ပါပါရှင်ဖုရားတဲ့အရှင်ဖုရားမြတ်ပြိဋိဘာသံဝိဇ္ဇာခါမှာအရှင်ဖုရားခက်ခဲခက်ခဲထူထောင်ခဲ့တဲ့သာသနာကြီးကွယ်ပြောက်ခြင်းအကြောင်းတရားဒီအဘယ်အကြောင်းတရားပါလဲဖုရားလို့လျှောက်ထားတဲ့အခါမှာเอ้ยเมษောพระกาตาธนากวยจีนเนี่ยเจ้าเตีย6บาฮอดจาทาเกบาเด้เอ้ยเบเกตุพระศีกาตาธนากวยจีนเนี่ยเจ้าเตีย6บาฮอดจาทาเกบาเด้แล้วสวยตินาบากยันหยอกจาติยันมิมาติดีละศีลนี้ตะกาติตะกมะติหาตินาบาพระบอมาแล้วเป้ไม่โยมะติมะลีมะซาเป้เนี่ยปิ่จินจาเด้เอ้ยพระบอมาไม่โยมะติมะลีมะซาปิ่จินจาจีนี้ตะจาล่ะตาธนากวยจีนเนี่ยเจ้าเตียล่ะသောနိနဘကယံယောက်ျားယံမိမာသီလရှင်ဥပါဒကဥပါတိကမများသည့်တရားပေါ်မှာလည်းပဲမယုံမတည်မလေးမစားကျင့်ကြသည်ဒါလည်းသာသနာ့ကွယ်ခြင်းအကြောင်းတရားနော်နောက်သုံးနဘကသံဃာတော်ပေါ်မှာလည်းပဲမယုံမတည်မလေးမစားပြုကျင့်ကြသည်ဘာကွယ်ခြင်းအကြောင်းတရားလဲနောက်ယံယောက်ျားယံမိမာဥပါဒကဥပါတိကမတို့သည်မိမိရဲ့အကျင့်သိက္ခာပေါ်မှာလည်းပဲမယုံမတည်မလေးမစားပြုခြင်းကြလေ။ဟေးကိုကြည်ညာကျိုးစားနေတဲ့အတိတ်သိက္ခာကိုမှလည်းပဲမယုံမတည်မလေးမစားပြုခြင်းကြီးဘာကွယ်ခြင်းရကြောင်းတရား။ဟုတ်ပါဘူးခင်ဗျာ။ဟေးငန်းနဘကယံယောက်ျားယံမိမဥပါဒကဥပါတိကမှလို့ဒီအပမဒတရားပေါ်မှလည်းပဲမယုံမတည်မလေးမစားပြုခြင်းကြလေ။အေးအပမဒခေါ်တဲ့တရားပေါ်မှာလည်းပဲမယုံမတည်းမယုံမတည်းမလေးမစားပြုကြည်ခြင်းကြီးဘာကွယ်ခြင်းအကြောင်းတရားလဲ။နောက်ထောင်းနှစ်ပါးကအစိမ့်စာပြုမှုခေါ်တဲ့ပဋိသန္ဓာယပေါ်မှာလည်းပဲမယုံမတည်းမလေးမစားပြုခြင်းကြလေ။အေးအစိမ့်စာပြုမှုပဋိသန္ဓာယအပေါ်မှာမယုံမတည်းမလေးမစားပြုခြင်းဟာလည်းဘာကွယ်ခြင်းအကြောင်းတရားလဲ။ဒါပေမဲ့ဖရာရှင်ကကိပိယသုတ်တော်ဤမှာသာသနာ့ကွယ်ခြင်းရဲ့အကြောင်းတရား၆ပါးဟောကြားထားခဲ့တယ်။ဣန္ဒဘကဘုရားဘုမာမယုံမတိပြုခြင်းကြ။ဣန္ဒဘကတရားဘုမာမယုံမတိပြုခြင်းကြ။သုဏ္ဏဘကသံဃာဘုမာဣန္ဒဘကအကျင့်သိက္ခာဘုမာမယုံမတိပြုခြင်းကြတယ်။ငန္ဓဘကအပမဒဘုမာမယုံမတိမလိမ္မစာပြုခြင်းကြတယ်။၆ဏ္ဍဘကအစိစပြုမှုပဋိသန္ဓာယအပေါ်မှာမယုံမတည်မလေးမစားပြုရှင်ကြတယ်ဘယ်နှပါလဲအဲ့ဒါသာသနာ့ကွယ်ခြင်းအကြောင်းတရား၆ပါးဓမ္မတရားဓမ္မဓိကမဟာဘာရှင်ဘုရားဒုဇောတုရဲ့ဘုရားခက်ခဲခဲခဲတည်တောင်းခဲ့တဲ့ပါရမီ၁၀ပါးအပြ၃၀ငါထွယ်စက၃၀စရိယာအဖျားဖျားတော်ပါရမီတရားများကိုအသက်ခံတာမငဲ့ညာပဲနဲ့ရှင်းရဲ့ပြမခံပြီးတော့ဘုရားဖြစ်အောင်ကြိုးစားဖျားချီကြည့်တဲ့အခါမှာလည်းပဲသာသနာပြန်ပွားအောင်သာသနာကြီးပြန်ပြုတ်အောင်ခက်ခဲခက်ခဲတည်ကြောင်းခဲ့တဲ့ဘုရားမြတ်စွာသာသနာမြင့်မြတ်ဆန်းသာမကွယ်ပြောက်ခြင်းပါဘူးဖျားသာသနာကြီးအရှိခန့်ွေတည်ကြခြင်းပါဤဖျားဆိုရင်တင်တပ်ပါဖျားဘုံမှာယုံကြည်လေးစားရမယ်အင်းနဘကတရားဘုံမှာယုံကြည်လေးစားရမယ်တောင်းနဘကသံဃာဘုံမှာ
ဒီနံပါတ်ကအကျင့်တိခါပေါ်မှာဒီနံပါတ်ကအပမဒအပေါ်မှာဒီနံပါတ်ကအစိအစပြုပဋိသန္တာယအပေါ်မှာဒီနံပါတ်ကအီချောက်ပါရဲ့ပေါ်မှာယိုသေးလေးစားကြမယ်ဆိုရင်အတ္တသာသနာထွန်းလင်းခြင်းအကြောင်းတရားပဲသဘောပါရဲ့လားပါရဲ့ဒါကြောင့်ဒီကရမတို့ကျွတ်တူအလုံးသာသနာမြင်မြန်ဆန်တာ မကွယ်ပြောင်းခြင်းဘဲနဲ့သာသနာအရှိခန့်၍ဒီကြညီမကြီးဖရာဆိုရင်ဖရာဘုံမှာလည်းပဲမယုံမတည်မလောက်ကြနဲ့ယောဒီပါဒိဇာပါမြန်တို့ပါကိုယ်ွယ်ပါတရားဘုံမှာလည်းပဲမယုံမတည်မလိမဆမလောက်ကြနဲ့ယောဒီပါဒိဇာပါနာဂမမတာပါတန်ခါဘုံမှာလည်းပဲမယုံမတည်မလိမဆမလောက်ကြနဲ့ယောဒီပါဒိဇာပါမြန်တို့ပါကိုယ့်ရဲ့အကျင့်တိတ်ခါသူဆိုရင်၅ပါးဒီလာဘော ရှင်းပါသီးတာဗောရဟန်းဆိုရင်လည်းပဲနေ့ကနေ့ကခန္ဓာတတ်တိတ်ခါဖို့ဒီဗောအဲ့ဒီလူတွေကြည့်ရမယ်အကျင့်တိတ်ခါရဟန်းတွေကြည့်ရမယ်အကျင့်တိတ်ခါအဲ့ဒီအကျင့်တိတ်ခါဖို့မှာလည်းပဲမြတ်စွာဘုရားအမိတ်တန်ယူဒီလေးစားစားစောင့်ကြည့်ကြရမယ်ထင်းထင်းကြရမယ်ဤကဲ့သို့မှလူများကလည်းလူကျင်ဝဲရံများကလည်းပဲရံကျင်ဝဲယောဒီစွာမထင်းသိမ့်ပဲနဲ့ဖောက်ပြကြမယ်ဆိုရင်သာသနာအရှိခိုင်ဝေဒီ
ยัดโซบียาไปนี่ปัสสัมมิจาปลาจาตัวเลยนี่บ่อนละเจ้างายาเนี่ยงาเจ็ดตะคู่จาตัวพี่ตาตะนั้นเราไปสุดอกจะกะจะกะมาอยู่ประกาศจิมาส่วนเลยไปอจินติกะบ่มาอจอดิย่อบาตัวพี่ยันโดเมตตากะจิมาส่วนเลยไปอจินติกะมะกะอํานาบ่ย่อบาตัวพี่มาย่ออูล่ะย่อได้ครับครับเมตตาไปกะไปจิจิ ยันโดมยะวิกาไปจิจิกูเทนเตียมะอจินติกขาติโยบาตัวเมอานุตัวเมสุยอัตตาตันดาชนเนียเจ้าเตียลาตาตันดากวยเจ้าเตียลาตาตันดากวยติสสาเตียกวยตัวบีติสสากวยวิปัตตนาเตียกวยตัวบีเอติสสาเตียวิปัตตนาเตียมะกวยตัวยีอีกะบาโลกะยีอะหม่องติจาตัวบีเทมนาเจ้าเสียมะก้องล่ะ แล้วเจ้ากูตาธนากูพาตาเมียนๆซ้ําๆไม่กวยเป็ดว่าเอากูสอดทิ้งให้แม่งาบาติลาชิบาติลาทั้งหมดเนี่ยณเสคนณตวยต่อติกะบุญญาโกอสงโกสอดทิ้งจะยามเถอะตบไปล่ะครับครับงั้นนําบักกะอัปปมาตะอโพมาเลยเปมโยมติมลีมะซะมะลุเปเนี่ยทิ้งๆสอดๆจะยามเถอะอัปปมาตะสุรกะไม่ใช่หรอกจริงป่ะเนาะอัปปมาตะกะบาเลย ถ้าโซบยากะอัปปมาตะตะหอตายันโตเบกามะมุอิจาเนมะไม่เหลียวยินโซเตอัปปมาตะพุมมามุอิสิโรจาเปียวไปจาเบกามะมะไม่จาเนลุพะยาชินยากะฮอจาไกเปฮอจาไกญาโตเลเปจุตุกะเอมนามะไม่ยากะเมียเดอีมิวเลยั่วเดมาตายีตะมิอิสิวายยายิยวายิโลกะจะมะตะกิสสะติเนอะฉิงโกณีตะตุมะไม่ยากุโตมะเปียวเน เจ้าเสียสังฆาวะวินมีเตียะตมะจุสาอัตโตนิยะยุคุมยาเดกะโทมาอชุจุกะอัตโตนิมิยะเดมะเมยุล่ะมิยะเดอีเมสวะพะยากะตวาโตละกองยะโตละกองไถโตละกองไอโตละกองเตยองโตละกองตะติตะมะติญัญชีมีนีบาปิวามะเมเนลุฮอจาไกเปฮอจาไกญาโตเลเปตุตุกะมะมีเวนีดากะมะยาละมิยากะมะยาละ ไม่เห็นบาปใช่ไหมตาธนาควยไหมไม่เห็นบาปใช่ไหมครับเป็นการธรรมะด้วยการตาธนาควยเช่นละตาธนาอเมธาทุเลศีเช่นละครับเป็นมาไม่เนี่ยช่องใจเป็นลูกยามไหมตมายุลายเย็นสร้างสร้างตัวเย็นยิ่งมุ่งยุตัวเย็น ท่านก็จุดุรัวเลยนะอ๋อถ้าเป็นโยคีญาติอาจารย์เปียนเลยไปไม่ติมะอหมุแม่หม่ําแม่จะบ้างละเลยไปอหมุแม่หม่ําแม่ยูจูมูจูเลยอหมุแม่หม่ําแม่ซ้อนซาตองรัวเลยอหมุแม่หม่ําแม่ลุงญาติมาสวยเอตตาจะละไม่ยาล่ะไม่ยาครับครับเพียงพระญาติเก่งกว่าลูกแต่จุมะกะป่วยไงญาติโดเลยไปจุดุโหลไม่สงนะลูกไม่สงเตลูกไม่สงพี่ญาติติจะดาวจะไม่จริงจอกล่ะ ธรรมะโตมิสุญโญปะทังธรรมะโตอิขันธะโหมา
ไม่ยอมจริงที่มิสุนโนเตียจริงเหตุผลจังเตียไปขันธ์ห้ามาไม่เนี่ยมันส่วนเตียเอาไหมอาบมาโตอาบมาดามาดาอาบมาโตขันธ์ห้ามาไม่ยอมไปเนี่ยมีแต่ผีเปรตชุบานี่มันส่วนอาบมาดามาดาเตียจริงกี่อย่างนี่บางตัวยาวจ้าจริงไหมจะเป็นที่การมาดูกูอยากขันธ์ห้ามาพี่เบี้ยมาเสร็จแต่เดินเนี่ยพี่เบี้ยนี่ยาดอเลยไปพี่เบี้ยกูเบี้ยนี่ยาดอเลยไปกูก็ไม่รู้ไปยันเนี่ยมันจะไม่ยินพี่เบี้ยมีบ้าเปล่าพี่เบี้ยมันมีเนาะงาเทียนมาบ่พี่เบี้ยมันมีเนาะงาเทียนดอกจะชาชิมาละเทจิชิมาละไอ้ที่เทจิเนี่ยเทจิจะตัวยามาละไปตัวยามาละจะเป็นพยาธิเก่งกว่าลูกจะรู้ไหมกับผู้เก่งยาดอเลยไปจุดจุดจะรู้ในฟังไม่เอาเข้าไปเนี่ย ไปรีบัตถะกาตากายาวาตาดิจะชาชาวจะไม่เชื่อพี่ละเขาจะพยายามงานยันดูเด็กงานนับว่ากันอาบมาจากที่อาบมามันอยู่มันจะไม่รีบไปเนี่ยไม่รีบปวดใจในที่หาเลยไปตาตนาเกวี้ยจังดีอาไปจะไม่ใช่เนี่ยเนาะที่ซาจะอาญาจะมุยาได้มาจะติดทำไมที่ยันเชื่อไม่จบที่ซาที่อาวิปัตนาที่อาไม่กูเจียนยันจะมาจุจะจะว่า ปัญญาจะว่าสุดาใจตรงบาดเดชิ่งเอาเชียร์ละแต่เป็นหูเชี่ยหูขาดีตาตนาเกวี้ยเทียนละตาตนาท้องเลนี่เดชเชียร์ละแต่ไม่ใช่พี่อาทิตย์ท้องเกิดเดชไม่ใช่พี่อาทิตย์เกิดตาตนาจีท้องเลนี่เดชขามาจุดดูดีมุ่งมั่นมั่นเนี่ยมาละทุจริตใจมาละพระเจ้าตาตนาจงไก่จูตาตนาจงไก่มาเลย จูซาไลตาดนาจงไก่เฮ้ตาดนาจงไก่ที่ตาดนาจงยาได้ขมาจกุมยาดีที่สาธิยาวิปัตนาที่อเมริกาเฮ้ยโยจีดีอีกขั้นกันไม่ชอบดังสูรุเดชเวเนจินยาจามาจูซาจามาพ่อแม่จามาสูรุเป็นยังพูนยาอยู่เวทีการวิปัตเลยไหมในบางกรณีอย่างนั้นละจะไปจะไปอยู่ในบางกรณีจินยาจามาได้พยายามสูรุจุดดาวงาที่จะลาจูซาไปอัตวามาละ ที่มาชิวมาบ้าอันนี้จะใช่เนาะประตูมาไม่ยังพูดยังไม่ยังไหนมาบูบ่าวิจารบ้ามีอะไรไม่ผู้ลิขิตจะมาเมียสวดทักทักกับบ้ามีอะไรไม่อีกแค่ตัววิปัสสนาลูกบ้ามีจะมาเมียสวดบ้ามีทักทักกับบ้ามีจะมาตานี่ไม่ยังพูดยังไหนเจสุดที่ยามาเมียสวดยากาปกติอยู่ใครจะวิบังวิหารจะทักกันว่าเลย ที่นับว่าก็โอกาสที่จะนิวปกุลมาอย่างนั้นเนาะที่นับว่าก็ปาปกุลโอกาสที่จะนิวปกุลปาปกุลเลยที่นับว่าก็วิบิสิที่นิวปกุลที่นับว่าก็ที่นับว่าก็นิยาปกุลเลยที่นับว่าก็ที่นับว่าก็ปะทะปรมาปกุลที่นับว่าก็ ยาบีมีสอบยากาปกุลเลี้ยวขวัญจะวิบังวิหัวจะทักกันว่าเด็กเกิดพิจิตรเอาโอกาสที่จะนิวปกุลวิบิสิจะนิวปกุลนิยาปกุลพระพรหมปกุลปกุลกับพรหมโยยาบีอันนี้ปกุลเลี้ยวดูด้วย ที่เมื่อสอบพิจารณาพิเศษพิจารณาสิ่งที่พิจารณาสิ่งไม่ใหญ่ที่พิจารณาตัวว่าพิเศษอันนี้ตีกีบว่าอุติตาตมุตตะกาตาจานายูมีเนี่ยไม่ยังพูดยังยาวิจุดจะเว้นได้ปุกุกาติจาระอุกาติจิโนปุกุระเมื่อสอบพิจารณาพิเศษเมื่อสอบพิจารณาที่พิจารณาตัวว่าตัวพ่อว่าพิเศษอันนี้ตีกีบว่าอุติตาตมุตตะกาตาตัวว่าจะหัวใจอยู่มีเนี่ย อันนี้เนี่ยเป็นเรื่องที่จุดจังหวะเนี่ยมีสติปะปุกุโอกาสที่จะปุกุเนาะถ้าเนี่ยนับว่าก็จะตีกีบว่าอุติตาที่อากูน่าจะอยู่มีเนี่ยจุดจังหวะเป็นเนี่ยจะอาเป็นใครจะวิบังวิหัวจะได้กูน่ากันมาได้ยามาได้เนี่ยจุดจังหวะได้เอ๊ะจะก็จะได้วิบิสิที่นุปุกุละ วิเวสิที่นุปกุกะอาเป็นสิ่งที่พระอุติตาตบุตรกาตาเจ้านายโยเนจุดดั้งมงคลที่บูเดียชิมยากะเชื่อตมังยากะเจเชบิจุดดั้งตะกุลโลกโกเซหัวใจละเอียดข้าจักรมาอาทิตย์นี้ปุ่นเลยมีจุดดั้งวันนั้นเดียวมีสติพระปกุ
We will see the new Bogo, Jeje Pija, Babogo. Now don't number gun, Nia Bogo, don't number gun. Nia Bogo, Sudaga, Piazim Naga. I didn't think about Hoja, Koga Naga, Mata, Yo, Nele, Jodamo, and Nadiva. Piazim Naga, Tiada Vadiga. I did Abbe Hoja, we very Hoja, Yo, Nele, Naja, Yo, Nele, Jodamo, and Diva. เอออาจารย์เดียอาจารย์เดียมีอะไรก็จะมาเมื่อวานนักมาได้บิดนี่สิลามีอะไรก็เสกข้าเสกข้าจริงจริงจะว่าไม่อาตุมาได้เลยไม่จำมาละอายุจริงจริงข้างกันสวยกองกองเนี่ยจริงจริงจะว่าไม่อาตุมาได้เลยไม่ยังพูดยังจะไปจุดดังเวลาก็จะทำละเนี่ยพวกกูละเนี่ยพวกกูสุรากะอาจารย์อาเป็นนักมาได้ยาวเนี่ยเลยไม่จุดนั่นดีว่าจุดดังเวลาดีว่าอาจารย์อาเป็นนักมาได้ยาวเนี่ยเลย จุดเดิมไม่ไหนดีกว่าอาจารย์อาเจี๋ยอินเดโก้นักมาดาบินนี่ชิลลามีอาตียากูจริงจริงจุดเดิมว่ามีอาตุมาดาเลยจุดเดิมวิญญาณเลยแต่ก็จะทำละต้นนับบัลละต้นนับบัลกับบาลเลยมียาปุกูน้องลีนับบัลกับเปิดตาเปิดมาปุกูลีนับบัลกับบาลเลยลีนับบัลกับ เปิดตาเปิดมาปุ๊บสุดากับเราไปอาจจะเดี๋ยวอินโดเดโก้นักการเมืองนักต่างชาตินักการมาตายยานี้ตัวเลยไปนี่จริงแล้วมีอาตุบีอาตุยานี้ตัวเลยอีว่ามาดูไม่ยังพูดยังไม่ยันไหนมาบูปริยาปฏิบัติยาดีไปดูไปจริงจริงจะว่ามีอาตุยานี้ตัวเลยอีว่ามาดูไม่ยังพูดยังไม่ยันไหนมาบูปริยาปฏิบัติยาดีไปดูไปจริงจริงจะว่ามีอาตุยานี้ตัวเลยอีว่ามาดูไม่ยังพูดยังไม่ยันไหนมาบูปริยาปฏิบัติยาดีไปดูไปจริงจริงจะว่ามีอาตุยานี้ตัวเลยอีว่ามาดูไม่ยังพูดยังไ
ဒီနေ့ကဖြစ်ကြဘဝရောက်ရဘဝမှာဟုတ်လားဒီဖရာသာသနာအတွင်းမှာပဲတရားကိုဆက်ကဆက်ကအတုမဆွေကျွတ်တန်းဝင်ရတယ်ဤဝမှာတော့ကျွတ်တန်းဝင်နိုင်ပါနောက်တော့ဝမှာတရားကိုဆက်ကဆက်ကအတုမဆွေဤဖရာသာသနာအတွင်းမှာလည်းပဲကျွတ်တန်းဝင်နိုင်တယ်နောက်ဖရာရှင်များရဲ့သာသနာအတွင်းမှာလည်းပဲ အဲ့ဒါကဘာပုဂ္ဂိုလ်ဘုရားပရမပုဂ္ဂိုလ်ဥပမာအပင်သတ္တမနဝသူစဉ်တို့ဖာနာသာတို့သစ္စကပရပိုင်ဟဲ့လားဒီဘဝမှာဖျားရှင်များကတရားကိုဟောကြားကြတော်လည်းပဲဤပုဂ္ဂိုလ်များသည်ဤဘဝမှာကျွတ်တန်းဝင်တော်မူနော်ဒုတိယဘဝမှာနတ်ပြည်ရောက်အဲ့ဒီနတ်ပြည်မှာတရားကိုဆက်ကဆက်ကအထုတဲ့အတွဲကျွတ်တန်းဝင်ရတယ်အဲ့ဒါကတရားဓမ္မတို့ဘာပုဂ္ဂိုလ်ဘုရားပရမပုဂ္ဂိုလ် ဒါပေမဲ့ဤကဲ့သို့ပုဂ္ဂိုလ်လေးမျိုးကြီးစားဒီပါတို့တွင်အခုတရားကိုနာဂမတန်းနေတဲ့တရားဓမ္မတွေကဘယ်ပုဂ္ဂိုလ်မျိုးစားတဲ့ပါဝင်တယ်လဲဆိုတာစဉ်းစားကြည့်ရအောင်နော်ဂျိုးယောဂီများကမြတ်စွာဘုရားဟောကြားထားခဲ့တဲ့ပုဂ္ဂိုလ်လေးမျိုးတွင်ဘယ်ပုဂ္ဂိုလ်အမျိုးစားတဲ့ကပါလဲဆိုတာစဉ်းစားဝေဖန်ကြည့်ရအောင်ကဲမြတ်စွာဘုရားကဖြစ်စေဆရာသမားတွေကဖြစ်စေအကျင့်တင်ကိပ္ပတ
ဤတရားဝေမှာပိုင်လားဆရာသမားကြီးကထက်ကတက်ကဟောနော်ကြိမောပြစွာဟောဘယ်တော့ပင်ဟောညာတော်လည်းပဲဤတရားဝေမှာจุတန်းဝင်တဲ့သူပါရဲ့လားဒီကကြီးဘက်ကကောမจุတေးဘူးနော်ဒီမကြီးဘက်ကကောจุတန်းဝင်ဆန်သေးဘူးအဲ့ဒါဥက္ကာကြည့်ဒီမျိုးမျိုးစားအမနာမှာရှားတယ်ပေါ့နော်အခုခေအခုခါမှာမရှိနိုင်ပါဘူးမြတ်စွာဘုရားတက်တော်ထင်းချရှိတဲ့ခါကသာလေရှိနိုင်တာပါနောက်နှစ်နံပါတ်ကဘုရားရှင်များကဖြစ်စေဆရာသမားတို့ကဖြစ်စေအတိအပင်ခွဲကြဝိပန်ပြီးဟောပေါ်ညွှန်ပြအဆုံးမှာပြည့်ရခါမှာအေးကျွတ်တတ်ဝင်တဲ့ပုဂ္ဂိုလ်ဒီဘာပုဂ္ဂိုလ်လဲဝိပင်စီတင်းသူပုဂ္ဂိုလ်ဒါပေမဲ့နှစ်နံပါတ်ကဆရာသမားတို့ကအကျဲ့ချဲပြီးဟောကြဝိပါတဲ့တရားကိုနာဂမသားတဲ့အတွေ့အသိဉာဏ်ပွင့်လင်းပြီးจุตันဝင်ဆန်တဲ့ပုဂ္ဂိုလ်ဒီဘာပုဂ္ဂိုလ်ဤတရားဝေမှာပါလားပါပါဘုရားဘာလို့မပါလဲပါလို့ပါဗျာမပါရည်လို့လားဩဆရာသမားစီကဆရာသမားတဲ့ဆရာသမားတဲ့အဘောဟောနေရပဲခန္ဓာငါးပါးဟောလို့အာယတနာတရားဆန်တဲ့ပါဟောလို့ဓာတရားကြီးဟောလို့သစ္စာတရားဟောလို့ဟောလိုက်ကြတာမဟုတ်လားအေးဆရာသမားကြီးကစကံပွဲတန်စကံဝဲတိုင်းမှာသက္ကသကကျင်းမများစွာအကြည့်အပ်ပဲလေဟောအကြည့်အပ်ပဲလေဟောကတဲ့ကကျုပ်ကိုမကျုပ်ပါဘူး
เอ๊ะเสียสมาธิกาดิอจินเลยฮ้อดาเว้ยเปียอเจเลยเว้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 ยจุบล่ะพระเจ้าไม่จุติเลยนี่อ่ะปกโกอมุสาติหมู่บาพะยาพระเจ้าไม่จุติเลยเอ๊ะที่ยอมจักกะองค์กาติตีนูปกโกอมุสาติไม่เข้าจักบาพะยา ที่ยอมยากาวิปัสสีตินุปกุมิวซาเลยเป็นมหัศจรรย์พยาที่ยอมยากาเนียปกุมิวซาพิจารณาเดียพยาจะเป็นขั้วตัวกับบาปกุเนียปกุอีเนียปกุมิวซาสุรากาเดียกุอาจารย์อาเป็นเลเป็นนักมาตายาเมอาจารย์อาเป็นนักมาตายาเมอาจารย์เอเจอินเดโดนนักมาตาบิจักกาตากามาเสียบ่มีอาจวนลาบ่มีอาจวนนิบ่มีอาจวน อีจริงจังจูจ้าพ่อแม่อาตมาตาเลนจูจ้าเวียนนั่นเดชเชื่อไหมล่ะเชื่อไหมล่ะแล้วยกขึ้นมาการที่สีลามยาเจเจอินเดโดนนักมาตาบิจารณ์ที่สีลามยาหุบปัตนาเดียกูอีจริงจังจูจ้าพ่อแม่อาตมาตาเลนยานนั่นเดชสุดอ๋อทุกเสกกรรมวิญญาณจาวีเสบ้าชีบีเสกบ้าชีบีอะไรแต่ละจาวีต้นจาวีไม่ยังพูดยังไม่ยังนั่นดีบู อ๋อที่ว่ามาอย่ามาอย่าหนึ่งจอมลาลูกพามาน้ำมันสูบานเองผู้ก้าวบ่กูเลยผู้ก้าวนี่อย่าบ่กูมิวซาเดมาป้าเวนิโดจาวเสียมักกะเสียละมักกะเสียนิมักกะนี่นั่นเสียมักกะนี่ต้องเสียมักกะอาทัวเมลาบ่มิวซาอาทัวเมนี่บ่มิวซา อีนี่ป้อนเดี๋ยวจะต้องเรียนก็จะสุดยอดไม่เป็นไรจะได้จ้าจริงจังจูจ้าพ่อแม่อาตุมาตาเรียนยกขึ้นมาก็ยานนั่นจะมิวซาบ้าจ้าเจ้าไม่เนี่ยพูนยามายาดีวูสุบิจอาเมงเงี้ยเนี่ยนอกจากมาสู้เนี่ยอีเสกเสกจีจังจูจ้าพ่อแม่ยามาจาวังก็ยกขึ้นมาเจ้าวังพ่อพ่อหนูเบียสมาบุยามาก็เสียสมาเจ้าวังไม่เนี่ยพูนยายาบุก้าจะไปเจ้าวัง สักการสักการจีนจูจ้าพ่อแม่ยามากะพ่อพ่อหนูแบบสมาบุยามากะไม่เนี่ยพูนยายาบุกะอีกูจะวงกูจีบยองอ่อนที่สีลามยาจีนจูจ้าพ่อแม่จะไม่สู้ยังไม่เนี่ยพูนยากะไม่อยากไปสีบามเลยยากูยามาบ้าพ่อมาอามันเงินเนาะ อาจารย์จะมาดูที่อาวุธยาจะวิปัญญาพุญญาไม่อาจีบุสวีอาเมียงเงี้ยจะได้ละมันเงี้ยได้มันเงี้ยเนี่ยอายุเจเจยี่ขั้นกันอาจารย์ที่ข้าพูดมาเลยเป็นไม่จะเป็นเนี่ยอาบมาตาอาบมาเลยเป็นเฮ้ยไม่จะเป็นเนี่ยสักการสักการจีนมามีอาสวะจีนยังจูจ้าพ่อแม่จะมาช่วยเองแกไม่ยังพุญญาไม่อาจนำมือละเท่านี้อย่าพูดกูสุดาจะช้าละจีนมามีอาสวะพ่อแม่จะมาละ ที่จีบมีสวัสดิ์ทักษะกับวัวมีมาได้ไม่ยังพูนยาญาณเนี่ยมิวซาดีนี่อย่างพวกมิวซาสุดยอดจุดเดียวกันแต่ที่ประจันจีบ่าแต่พ่อพ่อกูจีบมีสวัสดิ์ทักษะกับวัวมีปีญาญาเมย์แต่วันนี้ที่การมาดูเขาจะยามากะเวทนานุปัตนาแต่ที่ประจันเขาจะมาเสียยาวนาบีเจนี่เขาจะยามาที่พัตติปิทัง ที่ยินดีเขาจะยามากะเวทนานุปัตตนาแต่ที่พระเจ้าเขาจะยามาสุดโต่งสุดยากะที่ที่นั่นเป็นคุยเวทนาตัวเวทนานุปัตติเวทีอย่างนู้อย่างนู้เบิกเกิดตัวเวทนานุปัตตนาสิบวายามาเลยสุยอีจะเบิกคุยเบิกคุยตุกขาวะเวทนาเวทีอามานะตุกขาเวทนาเวทีอามิติปัจจานาดีก็อย่าตั้งนามาตุกขาเวทนาบ่ยังตุกขาเวทนาบ่ยาไปดูที่พิยามะ ทุกขเวทนาบ่ยังทุกขเวทนาบ่ยังทุกขวาเวทนาเวทีอามานะทุกขเวทนาเวทีอามิติปัจจานาดีก็อย่าตั้งนามาทุกขเวทนาบ่ยังเลยไปทุกขเวทนาบ่ยังรู้ผู้บิดาเวทนาเวทีอามานะเอโกยตั้งนามาอุบิดาเวทนาบ่ยังเลยไปอุบิดาเวทนาบ่ยังรู้ชาวเวียงยอกิมยาดีก็อย่าตั้งนามาทุกขเวทนาบ่ยังทุกขเวทนาลุติงามสวยเน ทุกขเวทนาบ่ยังงามสวยเนี่ยอุปิคาเวทนาบ่ยังเอตติปิฏฐาบาลีจอยมาเอติเวทนาตุมะเพียงตามิตังวาทุกขเวทนาเวทียามานะตามิตังทุกขเวทนาเวทียาไม่ติปัสสนาติ
ကိုယ်တဏ္ဍာမှာတာမိတာသုခဝေနာဘောရင်လည်းပဲတာမိတာသုခဝေနာလို့သိပေးရမယ်။နိယာမိတာသုခဝေနာဘောရင်လည်းပဲနိယာမိတာသုခဝေနာသိပေးရမယ်။ဤအကဲ့သို့သာသာပိလာကဟောကြားထားတဲ့ကြောင့်သာသာပိလာအတိုင်းပြောရင်ရှုပ်နေဦးမယ်နော်။ဒီတော့ကျေးဇူးရှင်အကမ္မပန္တိတာအေမိုးရှင်ရောဖရာကြီးက เวทนานุปัตตนาชุบวาบวงชุบวานิมาชุกังเวทนานุปัตตนาชุบวาบวงชุบวานิเป็นตบะฮอดแก่เลยเป็นตบะฮอดแก่เลยอเปญเอ็ดเดกะอเปญเวทนากะ6บาอจุยเวทนากะเอ็งเวทนากะบ่าวเห็นเวทนานุปัตตนาอชุกังสันตบะบ่ฮอดแก่หุล่ะ ဒါပြန်ပြောကြည့်ရအောင်ဥပ္ပကဝေဒနာဥပ္ပကဝေဒနာနာပါဘောဒီဥပ္ပကဝေဒနာဥပ္ပကဝေဒနာဝေဒနာဥဝမတုဝဝမဧဇကတိတ္တလာအပြင်ဝေဒနာအပြင်အဲ့တဲ့၆ပါးလာနောက်အတွင်းအဲ့တဲ့၃ပါးကသောမနတဝေဒနာစိတ်ပါဘောဒီသောမနတဝေဒနာ ဥပ္ပခဝေဒနာသုခဘာဧည့်တဲ့၃ပါးလဲဥပ္ပခဝေဒနာနောက်အင်းတဲ့၃ပါးကဘာလဲသာယီသမီးယီစီဝါယီပါဆယ်ဂျုံတတဝေဒနာပဲဝါဒီယဟုတ်ဟုတ်ပြီဟုတ်ပြီခင်ဗျားဆောင်းရင်ပါမလားဟုတ်လားအဲ့ဒါကတခြားလားအင်းတဲ့ဝေဒနာ၃ပါးလား ဒါပြန်ယောဂိမြရဲ့သန္တမှာပေါ်ကောင်းတဲ့ဝေဒနာက7ပါးအပြင်အဲ့ဒါက6ပါးအတွင်းအဲ့ဒါက3ပါးအင်းတဲ့က3ပါးဒါကပေါ်ကောင်းတဲ့ဝေဒနာက3ပါး6စန္တပါးနော်အေးပေါ်ကောင်းတဲ့ဝေဒနာက7ပါးဖြစ်ပြီဖြစ်ရသွားတဲ့ဘက်သူဟာပေါ့မဲ့ဆိုရင်စန္တပါးရှိပါလား3ပါးလေလား3ပါးပါဘုရားသုက္ခဝေဒနာနဲ့သောမနာတဝေဒနာပေါင်းလိုက်ဒုက္ခဝေဒနာနဲ့သောမနာတဝေဒနာပေါင်းလိုက်ကျန်တဲ့ဥပ္
ကဲချုပ်လိုက်မှဆိုရင်ရှိတယ်သုံးပါးကပြောကြည့်ရအောင်ဒုက္ခဝေဒနာဒါပဲယောဂိများရဲ့တန်ဆာမှာဒုက္ခဝေဒနာပေါ်ရင်ဒုက္ခဝေဒနာပဲလို့သိပြီးပါဒုက္ခဝေဒနာပေါ်ရင်ကုက္ကဝေဒနာပေါ်ရင်ဒါပဲဤကဲ့သို့ကိုယ့်ရဲ့တန်ဆာမှာဝေဒနာသုံးပါးပေါ်တိုင်းပေါ်တိုင်းကိုယ့်ရဲ့တန်ဆာမှာလည်းသိပြီးရမယ်သူများတန်ဆာမှာလည်းပဲသိပြီးရမယ်မိစုတဝါနှုတ်သားရဲ့တန်ဆာမှာလည်းပဲသိပြီးရမယ်မသိရဘူးလားအဲ့လိုတန်တာနှစ်ပါးမှတိပရတဲ့အပြင်ဝေဒနာကိုဝေဒနာပဲလို့သိုံနဲ့အာမရသေးနဲ့တင်းကျင်မနေနဲ့သဘုဒ္ဓရာသဘာနုပတိဝါဝေဒနာသုံးပါးရဲ့အဖြစ်ကိုမြောင်လည်းပဲဝေယသဘာနုပတိဝါဝေဒနာသုံးပါးရဲ့အဖြစ်ကိုလည်းပဲဒါပြင်အဖြစ်ကိုလည်းမြောင်ရှုအဖြစ်ကိုမြောင်လည်းပဲအေးဤကဲ့သို့ယောဂီများသည်ဝေဒနာသုံးပါးပေါ်လာတဲ့အခါမှာဝေဒနာမှလည်းသည်ဝေဒနာသုံးပါးရဲ့ဖြစ်ပြသဘောကိုလည်းပြရမယ်ဆိုရင်ဤချိန်မှာတဏှာတို့ဒိဋ္ဌိတို့မိပါအောင်မလားမိပါပါဘူး။ဝေဒနာသုံးပါးရဲ့အဖြစ်ကိုလည်းသိအဖြစ်ကိုလည်းသိနေမှာဆိုရင်အေးလောကသုံးပါးပုံမှန်လည်းပဲတဏှာမန္တဒိဋ္ဌိနဲ့စွဲပါအောင်မလားမိပါပါဘူး။တခြားကြောင့်မစွဲသလားဝေဒနာကိုဝေဒနာမှသိတူလားဒီဝေဒနာသုံးပါးရဲ့ဘုံမှာဝေဒနာသုံးပါးမှလည်းဒီဖြစ်ပြကုန်တဲ့ပညာတော်ကြောင့်တဏှာမန္တဒိဋ္ဌိကြီးကင်းစင်နေတာပါတဘောပါရလားကဲဒါပြီကောက်ပြီးဒီကဓမ္မတို့ရဲ့တဏ္ဍမှာဒုက္ခဝေဒနာပေါ်ရင်ထင်ရှားတယ်ဒုက္ခဝေဒနာပေါ်ရင်ဥပ္ပကဝေဒနာကြမထင်ရှားဘူးနော်ဒီကကြီးထင်ရှားရလားဩကိုယ့်ရဲ့တဏ္ဍမှာဒုက္ခဝေဒနာပေါ်ရင်ဩချမ်းသာလိုက်တာချမ်းသာလိုက်တာခန္ဓာကြလို့ဒုလို့အေးညသိရေအိုးပေါင်းအလုံးတစ်ထောင်နဲ့လောင်ချလိုက်အမနာမှာအေးချမ်းတဲ့ဟုတ်လားခံစားမှုခံရသလိုကိုယ့်ရဲ့သဏ္ဍာန်မှာဒုက္ခဝေဒနာပေါ်ရင်လည်းပဲဒုလို့ခြောက်ချာပြီးတော့ခြံသာလိုက်ကြခြံသာလိုက်တာဆိုပြီးတော့ကဲဒုက္ခဝေဒနာပေါ်ရင်အမနာမှာမချေရှားဘူးလားမချေပါဘူးဒီကယောဂိများရဲ့သဏ္ဍာန်မှာဒုက္ခဝေဒနာပေါ်ပြန်တော့လည်းပဲအေးနားလိုက်ကြကျင်းလိုက်ကြကြိုက်လိုက်ကြခဲလိုက်ကြအောက်လိုက်ကြဆိုပြီး
ဒုက္ခဝေဒနာပေါ်တဲ့အခါမှာလည်းအမှန်တမ်းမှမချေချဘူးလားချေချပါဘူးဥပ္ပကဝေဒနာကြတော့မချေချဘူးနော်ချေချရဲ့လားချေချပါဘူးဥပ္ပကပဒဒုတိယဝေဒနာအမှန်တမ်းမှသိရခက်တယ်ဟုတ်လားမချေချဘူးတဲ့နော်အေးကိုရတဏ္ဍမဒုက္ခဝေဒနာပေါ်ရင်ချေချဒုက္ခဝေဒနာပေါ်ရင်ချေချညာတော့လည်းပဲဥပ္ပကဝေဒနာပေါ်တဲ့အခါမှာမချေချတော့ဥပ္ပကဝေဒနာမှသိအောင်ဘယ်လိုဘယ်ပုံပဲနည်းသောစာဝေတိရမလဲဆိုရင်ဒကာဓမ္မတို့ချမ်းသာတာကဘာဝေဒနာဆင်းရဲမှုကိုခံစားတာကဘာဝေဒနာဒါပေမဲ့ဒကာတရားကြတော့ချမ်းသာတာလည်းမဟုတ်ဆင်းရဲတာလည်းမဟုတ်ပဲနဲ့ချမ်းသာဆင်းရဲဘာတစ်ခုမှမဆင်းချပဲနဲ့မတိပတာခံစားနေရတဲ့အခြေကြီးတခြားလားဥပ္ပခာဝေဒနာပေါ်နေကြလားဒကာတရားမှလေချမ်းသာတယ်လို့ဆိုလို့မရဘူးเสียได้หรือซื้อไม่เอามติมตาขันธ์หมู่นี้บ่แล้วยกขันธ์หมู่แลเฮ้ไอ้ติมติมตาขันธ์หมู่นุญญันต์ดอขันธ์หมู่ตื่นมวยดอขันธ์หมู่นี้ตะชาละอุปิขาเวทนาล่ะเอ้อุมาอาภิถ้าจะเสียมากก็อุมาปะมาเถอะอุมาอาภิหมู่ซุเดียวดีตาตะบิงก็ไล่พันได้อาคามาตะบิงก็เจ้าพญาကြီးဘောကြီးခုံတက်ပြီးတော့ဟိုဘက်ကိုဆင်းပြေးသွားတယ်။နောက်တမင်းတကောင်ကလေအေးเจ้าพญาကြီးပဲဒီဘက်မြေကြီးမှာရရပြီးတော့အပေါ်ကိုခုံတက်အပေါ်မှာခြေရောက်ထောင်း၆ရက်ခါမှာဟိုဘက်ကိုဆင်းမသွားဘူးလား။ဒါပေမဲ့မဆိုးတယောက်တည်းတမင်းကိုလိုက်ဖမ်းတဲ့ခါမှာတမင်းကြီးဒီဘက်မြေကြီးကနေเจ้าพญาဘောတဲ့ဟိုဘက်မြေကြီးကိုဆင်းပြီးတော့ပြေးသွားတဲ့ခါမှာမဆိုးကြီးကရပြီးကြည့်တဲ့ခါမှာเจ้าพญาဘုံမှာတမင်းခြေရထဲရလားเจ้าพญาก็อามาจี้โหพญาตมิ้นชียะไม่เทนได้บาอีเจ้าพญาโบมาตมิ้นชียะก็ไม่เทไม่เทญาตอเลยเป้อีเป้เมียจี้มาตมิ้นชียะเทนี่บาเลยโหเป้อเส้นมาเลยเป้เจ้าพญาโบมาตมิ้นชียะไม่เทไม่เทญาตอเลยเป้อ๋อตมิ้นจี้อีเป้ก็นี่เจ้าพญาโบเตโหเป้โกขนเส้นตั้วเตลูกมั้นซะไปติยาตะโลเนาะตมิ้นหาดิอีเป้เมียจี้มาท่องเจ้าพญาโบเตကြပြီးတော့ဟိုဘက်ကိုဆင်းသွားဒါပေမဲ့တမင်းဒီကြောက်ဖြာဘောကနေတစ်စက်တက်ပြီးတော့ဟိုဘက်ကိုခုံဆင်းသွားတာကိုညံအပ်ပဲတွေးစားပဲသိရတယ်လို့ထုတ်သူပါပဲ။ဩချမ်းသာတာကဒုက္ခဝေဒနာပဲဆင်းရဲတာကဒုက္ခဝေဒနာ။အဲ့ဒီဒုက္ခဝေဒနာဒုက္ခဝေဒနာနှစ်ပါးတို့ရဲ့အလယ်လသဘောမတိပတာသဘောတိတ်ဝေနုညာတဲ့ခံစားမှုတွေဒီဥပ္ပကဝေဒနာဖြစ်ရပါပဲ။ဥပ္ပကဝေနာပဲလို့မှန်းဆပြီးကြည့်မှဆိုရင်မသိနိုင်ဘူးလားဒါကြောင့်ယောဂီများရဲ့သန္တာမှာပေါ်ကောင်းတဲ့ဝေနာက12ပါးရှိပင်ရှင်ညာတော်လည်းပဲအချင်းချင်းမှဆိုရင်12ပါးလား3ပါးတည်းလားဒါကြောင့်ယောဂီများရဲ့သန္တာမှာဒုက္ခဝေနာကောင်းတဲ့ခံစားမှုချမ်းသာတဲ့ခံစားမှုအေးချမ်းတဲ့ခံစားမှုတွေတရားလားဒုက္ခဝေနာလားရှင်ရတော်ခံစားမှုညာကျင်တော်ခံစားမှုခါစားတော့ခံစားမှုဤတခြားလားဒုက္ခဝေဒနာလားမတိမသာခံစားမှုဤတခြားလားဥပ္ပကဝေဒနာလားဒါပေယောဂီများသည်ဒုက္ခဝေဒနာပေါ်လည်းပဲငါချမ်းသာလိုက်ကြငါချမ်းသာလိုက်ကြလို့ငါမစွဲနဲ့ကိုယ့်ရဲ့တဏ္ဍာမှာဒုက္ခဝေဒနာပေါ်လာတဲ့အခါမှာလည်းပဲငါဆင်းရဲလိုက်တာငါဆင်းရဲလိုက်တာငါအခမ်းရခက်ပါဘောလို့ငါမစွဲနဲ့ဒီဥပ္ပကဝေဒနာပေါ်တဲ့အခါမှာလည်းပဲငါတဏ္ဍာမှာဘာဝေဒနာမှမရှိပါဘူးလို့မစွဲနဲ့။ကျောင်းယောဂိများရဲ့တဏ္ဍာမှာဝေဒနာ၃ပါးပေါ်တိုင်းပေါ်တိုင်းဒုက္ခဝေဒနာပေါ်ရင်ဒုက္ခဝေဒနာပဲလို့သိပြီ။ဒုက္ခဝေဒနာပေါ်ရင်ဥပေက္ခဝေဒနာပေါ်ရင်ဒီဤကဲ့သို့သိသေးပြီကြာခါမှအဲ့ဒီဝေဒနာ၃ပါးရဲ့အပေါ်မှာယောဂိများကပညာမဲ့ခင်တစ်ပါးဆိုရဲ့ဉာဏ်နဲ့ဆက်ပြီးစောင့်ကြည့်မှဆိုရင်အောဒုက္ခဝေဒနာစုပဲရှင်ညာတော်လည်းပဲအမှန်မြတ်မှာကတခြားလားဖြစ်ပြက်လားဖြစ်ပြက်ပါဘုရားဒုက္ခဝေဒနာပုံမှာပဲရှိသူဥပ္ပကဝေဒနာပုံမှာပဲရှိသူအမှန်မြတ်မှာကတခြားလားဖြစ်ပြက်လားဖြစ်ပြက်ပါဘုရားကျောင်းယောဂိများသည်ဝေဒနာနုပတ္တနာတတိပဒံရှုမှတ်တဲ့အခါမှာဝေဒနာမှန်းလဲသည်မဲ့အဲ့ဒီဝေဒနာရဲ့ဖြစ်ပြက်ကိုလည်းပဲမြင်မှဆိုရင်တဏှာတို့ဒေါသတို့ဘောဟတို့လာပါဦးမလားเอ้ยอกิยาก็ก็ยะตันตามาจิตุก้องเดนาท่องโลก้องเดนาณาชุโลก้องเดตุจิตุก้องเดสาโลก้องเดสุยะทุกขเวทนาปอไดปอไดผิดเปียไม่ชุนายตุ
Dukkhaya vikhoye veranaya yaga nyuti opatavo. Dukkha vena bodhan bodhan phipe vasu nai yogimyaya tannama techa bomala yaga nyuti bomala. Javin yogimyaya tannama padaka jang khayin vena taumaka mabobai nimala bomala. Kaya nina sawai ngoji jasam. Kaya vena na yo tada yoga padda vena. Javan yogi miyaya khandama vena taumashi machi. O yogi miyaya khandama padaka jang khayin dukkha le poma ve. Dukkha le poma ve. Upikha le poma ve. He yogi miyaya khandama padaka jang khayin dwe dukkha vena bodhan bodhan yogi miyaka. พี่เปียรู้ไม่ชุนายตุกขะยะวิโกยยากานุติยายาหละตุกขะเวนะโพฏัญโพฏัญพี่เปียไม่ชุนายติฏฐะไกมาละยากานุติยาไกมาละตะกะยกิมะยะตันนะมานาจิงไกแกอสะสีเดตุกขะเวนะโพฏัญโพฏัญพี่เปียไม่ชุนายติฏฐะไกมาละปฏิกานุติยาไกมาละพี่เปียไม่ชุนายติฏฐะไกมาละอุปิกะ ဥပ္ပကဝေနာဘောတိုင်းဘောတိုင်းဖြစ်ပြမရှိနိုင်တခြားကိမ္မလာဝေဇာနုတ္တိယကိမ္မလာတောက်ယောဂိမြတ်ကဝေနာသုံးပါဖြစ်ပြမရှိမိလို့ຢာကာနုတ္တိယပဋိကာနုတ္တိယဝေဇာနုတ္တိယကိန်းနွားမဲ့ဆိုရင်ကဲဤဝမှာမဲ့ညာဖုညာရပါဦးမလားရပါပါဘုရားဒါဝေယောဂိမြတ်ကဤဝမှာမဲ့ညာဖုညာရပြီကျွတ်တန်ဝိညာဉ်ပါဤဖရာဆိုရင်ဒုက္ခဝေနာဘောယင်ငါဆွဲရပါလားဖြစ်ပြမရှိပါမလား ทุกขเวทนาบ่เย็นทุกขเวทนาบ่เย็นเอยอกิญญาก็เวทนา3บ่พอได้พอได้ผิดๆผิดๆผิดๆสุมาไปอย่ามาสวยอ๋อเวทนา3บ่ก็ผิดๆเวทนา3บ่ก็ผิดๆเวทนาก็แม่เวทนา3บ่ก็ผิดๆแม่ก็อย่าชุมานั่งจ๋ามาสวยดิบักก็ยากานุติยาติปฏิกานุติยาติ เวชานุติยาติลาบออกมะดาเวเพยาติกิงกาวะโลตัจจุมะกะป่วยแกญาตอเล่เวจุตุตะตุยนิพพานมะยอกแค่ทาติติทาตะหุบาวุยอกิญญากะทุกขเวทนาบ่แลผิดเปะมะชู่วุตายาไล่ดาเวทุกขเวทนาบ่แลผิดเปะมะชู่วุโดสะผิดไล่ดาเวอุปิกะเวทนาบ่แลผิดเปะมะชู่วุโมหะกะบ่แลผิดไล่ดาเวสุดอ๋อยอกิพยาติเวทนา3บ่พอได้พอได้ ဖြစ်ပြမရှိမိကြပဲနဲ့ຍາກາທຸດຍະຂໍແດລໍພະປະຕິການທຸດຍະຂໍແດທໍສາອະວິຊາທຸດຍະຂໍແດບໍຫະທີ່ຂໍລະແມ່ຊຸຍແມ່ນຍະພຸນຍາຍາບໍ່ອຸມະລາຈັ່ງເວແມ່ນຍະພຸນຍາມາຍາດາທີ່ນິພພາກະບໍ່ຊິໂລລາກູກະບໍ່ຊຸຫນາຍໂລຈັ່ງວ່າຍາດໂຕອັບເປັນຍໍກິຍາທີ່ທຸກະເວນາປໍດັນປໍດັນຜິດປຽຊຸແດອະໄຊນແດຕາຍາຍະທີ່ເບທີ່ອາມຍາ ဖယ်မရောက်ခြင်းလို့လေအာနိဗ္ဗာန်ရောက်ရင်မကောင်းဘူးလားပါပါဘုရားဒါကြောင့်ဒုက္ခဝေဒနာဘောရင်ဖြစ်ပြမရှိမိလေဖယ်ရကတရားလားဝေစာလားဝေစာပစ္စယာတေခါတာတေခါရပစ္စယာဝေဒနာပစ္စယာနမရူပပစ္စယာသလယနာပစ္စယာခါတာပစ္စယာဝေဒနာပစ္စယာ ဝိနာပစ္စယာခန္ဓာပစ္စယာဥပါဒနာပစ္စယာကမ္မဝါပစ္စယာပါတိစ္ဆာပြန်ရမယ်ရပါပါဘုရားရပါပါဘုရားရပါပါဒီကိင်္ဂဝါဆိုသစ္စုမကပွင့်ကညာတော်လည်းပဲကျွတ်တုန်တဲ့ဒုက္ခနဲ့အဆက်အဆက်မပြတ်ခဲ့သားကြီးတခြားရောက်လာမေ့ပြစ်လားမေ့ပြစ်ပါဘုရားနောက်မေ့ဥမာလားမေ့ဥပါဘုရားမေ့ဥပါလားမေ့ဥပါလားဓမ္မယုံတဲ့မှာဓမ္မယုံတဲ့မှာ အဆောင်ကြရင်တော့မေဥမာပဲလားမေဥပါပါဘုရားမေးနေမေးရင်ဆက်လိုက်မယ်မေးရင်ဆက်ပါဘုရားတခြားဆက်မှာလည်းပြိတ္တသုံးပါဆက်ပါလားပြိတ္တသုံးပါဘုရားဒီတတ္တဒုက္ခဝိညာဉ်ပေါ်တဲ့ခါမှာလည်းပဲမတရားပဲနဲ့ဖြစ်ပြမြင်အောင်ရှိကြပါ ဒုက္ခဝေဒနာပေါ်တဲ့အခါမှာလည်းပဲဒေါသမဖြစ်ကြပဲနဲ့ဖြစ်ပြမြင်အောင်ရှိကြပါဥပ္ပကဝေဒနာပေါ်တဲ့အခါမှာလည်းပဲမိမိရောရောမညီကြပဲနဲ့ဖြစ်ပြမြင်အောင်ရှိကြပါဆိုတာတဲ့တော်ပါတယ်နော်ကဲသဘင်ကောင်းပြီအေယောဂိမြရဲ့တဏ္ဍာမှာဖတ်တာကကြောင်းခိုင်ရင်ဝေဒနာ3ပါးကမပေါ်ဝဲနေပါလားပေါ်ပါလားပေါ်ပါဘုရား
Jadi yogi ni ada nama. Ini pada kajang kanye, tu kade boma bawe, tu kade boma bawe, ubi kade be. Jadi yogi ni ada nama. Wina tumba bodai bodai, adi wina tumba boma. Jadi abe lebe siapa boma biame. Wina tumba boma no. Jadi abe lebe. Jangan tu tensi tu abe lebe. Kuabi jalan, tahun ini no, ini yogi mereka macam punya loye, wina tahun bah bodai bodai, kena mana ika daya suni, kena mana ika, jauh jauh, tensi bila suni, kena mana ika, tahun nama ika kuabi jalan suni, penan ini le. Jadi yogi mian itu nama pada kajang kaya, tuka wina le boma we, tuka wina boma we, ubi ka wina boma we, sudah wina tuka boma ke yogi mian ka, dari abe, pergi tu siapa le cuy, pergi ke hutan, tuka tuka tu ada, tuka macam kita lah tu, adu kamu tuka tanda, adu kamu tuka tanda, hala. Aduh kamu juga nisado, aduh kamu juga tanda, Allah nisado. Jauh yogi mian itu nama, tuka wina boyen, Allah tuka ti sabai, tuka ti sabai siapa biar eh, pasal deh yogi mian itu nama, tuka wina boleh kama, ciri tuka, hubi nama tuka, yogi mian itu nama, tuka wina boyen je kaya, tuka ya si dua ye. Tukar wina belau bin, boleh bin boleh nyata le. Mereka sih je kamera le. Tukar lu awam ya lah, ha. Jadi dua belas nanti kala tukar bela. Ini dah tukar wina, cuci tukar, ubi nama tukar. Tukar wina le boleh je kaya tukar. Jadi dua ye. Tukar dua tahu tukar wina boleh. Tukar di sana, tukar di sana, itu semua biar me. Taya ya bala, tuka tisa, abe supa biya mala. Tuka, tuka to ada, tuka wina, bodai bodai, tuka tisa we, tuka tisa we, tuka tisa bola da we, tu supa biya me. No, tuka wina boye, tuka tisa we, tu supa biya. Tuka, tuka to ada, tuka mataki tan la do, tuka, tuka wina bola ya kama tan la do, nyanyo de we, Suwin jadi dia we, mianjau tu we, suwin jadi dia we, tu semua biar we, no? Tuka wina bodai bodai tanah tu, mianjau tu we, suwin jadi dia we, mianjau tu we, suwin jadi dia we, tuso jadi dia we, tuka tu siapa, tu mesti wahul lah. Aduh kamu tu kan tanah, ni satu, kau yang tanah mah, aduh kamu tu kan kau de, ubi kamu wina boye, ni satu semua biar we, kau yang tanah mah de. Ubi kau wina bodai bodai, mesti muda ni amala. Nisa lu supa bi amala. Baca le, hodua apa wa kaina, hodua ubi kau wina di pipi pinya tu lepe apa wa kaina menjadi mati siam eh. No, jadi mian itu nama ubi kau wina, ubi monya tu le kaya ni amala menjadi mati amala. Tapi hodua pipi pinya tu lepe apa wa kaina. Majalah Madesia macam bocah, ubi kawin apa bodai bodai, ni sape tu cuma biar me, biar me tu kawin apa ye, tu kawin tu cuma biar me, tu kawin apa ye, dah lalu, ni anak tu faham, suwin tak de, tu kawin sape cuma biar me, ubi kawin apa ye, ni sape apa ye, cuma biar me, mami ya lah, tu kawin apa ye. Tukar wina boye, dan lalu nyanyau tuwe, suin tade diawe, wah tukar di sana supiame. Ubi kau wina boye, nisa do, nisa abe, mesti wahuda. Ini kerja wina tumba bodan bodan, tukar wina boye, tukar abe, tukar wina boye, dan lalu nyanyau abe, ubi kau wina boye, nisa do, nisa abe. Suma bomya jame tui, tuka wina bojin jau lewe taya wa omla. Tuka wina bojin jau le dhota pipa omla. Ubika wina bojin jau le moha pipa omla. Mpipu no, elaka taye ave suma bo suma ni.
ใจอาเวชูเนาะทุกขเวทนาบ่เยทุกขทิสาอาเวชูทุกขเวทนาบ่เยแม้จะตะพวยสุเวตัตเตเตยเวบวาทุกขทิสาเวชุอุปิกเวทนาบ่เยทิสาเวตะเวเวทนา3บากาဖြစ်ပြဲရှုရညာကမဲဖြစ်ပြဲကဘာသစ္စာမြေရညာကယန္တာဥပါဒံသေတာကဘာသစ္စာသေးရာယန္တာဥပါဒံကံဆိုတဲ့သမုဒိယသစ္စာသေးတော့အနာကမှာဤခန္ဓာ၅ပါးပြရရပါဦးမလားအနာကမှာခန္ဓာ၅ပါးမရတဲ့သဘောကဘာသစ္စာဒါပေဝေနာကမ္မထံကိုအေးချင်ချင်ကျိုးစားရှုမှတ်ကြမှာဆိုရင်သစ္စာလေးပါးများတည်းဟာပညာထင်ထင်သိမင်းပြီးကဲပညာဖုန်ညာမရနိုင်ဘူးလားဆက်ကဝိညာဉ်သုံးပါးပုံမှာတဲ့ရဲ့အဘယ်ရှုမှာပုံရှုမှာနီးနောက်နှစ်နှစ်ပါးကဝိညာဉ်သုံးပါးပုံမှာအကြောင်းအကျိုးသိသိပြီးတော့ရှုပါမယ်ဘယ်လိုရှုပါမလဲဆိုရင်အကြောင်းအကျိုးသိသိပြီးတော့ရှုပါမယ်နော်ကဲဆိုရပါစို့ယောဂီများရဲ့တဏ္ဍာမှာဟုတ်လားကြည့်လို့ကောင်းတယ်နားထောင်လို့ကောင်းတယ်နားရှုလို့ကောင်းတယ်ကောင်းတယ်ကောင်းတယ်ချမ်းသာတယ်ဆိုကြသုခဝိညာပေါ်ပြီဆိုကြပါစို့မပေါ်ဘူးလားပေါ်ပါရဲ့အဲယောဂိမားရဲ့တဏ္ဍာမှာချမ်းသာပါတယ်ချမ်းသာပါတယ်ခေါ်တဲ့သုခဝိညာဘောရင်ယောဂိမားကဥပ္ပန္နကောမြာယာသုခဝိညာဟောငါရဲ့တဏ္ဍာမှာသုခဝိညာပေါ်လာပြီဆင်ញင်ရမယ်ဆင်ញရမယ်ငါရဲ့တဏ္ဍာမှာသုခဝိညာပေါ်လာပြီဤသုခဝိညာသည်ဟုတ်လားအကြောင်းကိုစွဲရဖြစ်ပါတယ်ဘာစွဲရှိလဲအိမ်ပရိသဤသူကဝိညာသည်ဘာအကြောင်းကိုစွဲပြီးဖြစ်ရပါလိမ့်မလဲဆိုအကြောင်းကိုပြန်ကြည့်ကြခါမှာဤမမေဝကာယံပရိသဤကိုကာယကြီးကိုစွဲပြီးဖြစ်ရပါသည်သူကဝိညာသည်အလိုလိုဖြစ်ရလားကိုကိုစွဲဖြစ်ရတာလားဤမမေဝကာယံပရိသဤသူကဝိညာသည်ဤကိုကာယကြီးကိုစွဲပြီးဖြစ်လာရတာပဲဆိုတော့ဩသူကဝိညာဖြစ်ရခြင်းအကြောင်းတရားကြီးဤကိုကာယကြီးပဲဤကိုကာယကြီးဟာလည်းပဲအသိစာတရားတက္ကတတရားပရိစ္ဆာသုံးပါးတရားဤကိုကာယကြီးဟာလေအသိစာတရားဆိုရင်လည်းပဲဟုတ်တာပဲတက္ကတတရားဆိုရင်လည်းပဲပရိစ္ဆာသုံးပါးတရားဆိုရင်လည်းပဲဒါပဲအသိစာတက္ကတပရိစ္ဆာသုံးပါးတာဖြစ်တဲ့ကိုကာယကြီးကိုစွဲပြီးဖြောလာတဲ့သူကဝိညာဇကမှာယောဂုမြာကခိုင်မြဲပါတဲ့ခိုင်မြဲပါတဲ့လူခိုင်မြဲခြင်းများတော့ရကြပါမလားမရပါဘူးခင်ဗျာအကြောင်းကသိစ္စာဆိုရင်အကြောင်းကဒုက္ခဆိုရင်အကြောင်းကနတ်သားဆိုရင်ဒီကဲဆိုအကြောင်းတို့တည်စီပြီးတော့လည်းပဲသူကဝိညာဘုံမှာမရှိပါဘူးလားမရပါဘူးခင်ဗျာတခါယောဂုမြာရဲ့သံသမာအင်းငားတဲ့ကျင်းတဲ့ကြိုက်တဲ့ခဲ့တဲ့ဘာဝေဒနာဒီကိုရသန္တာမှာဒုက္ခဝိညာဉ်ပေါ်လာရင်လည်းပဲဩငါရသန္တာမှာဒုက္ခဝိညာဉ်ပေါ်လာပြီဤဒုက္ခဝိညာဉ်ဘာကိုဆွဲပြီးဖြစ်ပါလိမ့်မတော်တော့အကြောင်းကိုရှာခဲ့သောဤမမိဝါကာယံဤကိုကာယကြီးကိုဆွဲပြီးမဖြစ်ရဘူးလားဖြစ်ရပါဘူး။ဒါဝင်ဒုက္ခဝိညာဉ်ဤကိုကာယကြီးကိုဆွဲပြီးဖြစ်တဲ့ဆိုတော့ဤကိုကာယကြီးကလည်းမြဲကောမြဲရဲ့လားဖြစ်ရပါဘူး။ချမ်းကောချမ်းသာရဲ့လားဖြစ်ရပါဘူး။အဆိုးကောကြရဲ့လားဒါပြမမြဲတဲ့ဆဲပြအစိုးမရတဲ့ကိုကာယကြီးကိုစွဲပြီးဖြောလာတဲ့ဒုက္ခဝိညာဉ်တက္ကမမပြတ်တော့ပါဘူးမပြောက်တော့ပါဘူးတန့်ခံနေပါတယ်လို့ပြောမယ်ဆိုရင်ဘယ်မှန်ပါ့မလဲနော်အကြောင်းတရားကမှမမြဲရဲ့အကျိုးတရားလည်းပဲအကျိုးတူကအရှင်မယားတရားထိုင်တဲ့အခါမှာပေါ်လာတဲ့ဝိညာဉ်ဒီပြက်ကိုမပြက်ဘူးဖေဟာပြက်ကိုမပြက်ဘူးဖေဟာတန့်ပြီးတော့ခံနေပါတယ်ဘယ်လိုခံနေလဲဘလောက်ကြာကြာတန်းခံနေလဲကြောက်ရှောက်ပဲလားဟေးအဲ့ဒါအเจ้าကျိုးသိသိပြီးရှိရမယ်ဝေဒနာဆိုရအတန်းလည်းမရှိဘူးကြာအတုံးလည်းပဲမရှိဘူးအခဲလည်းပဲသဘောတရားပဲဒီကားကြီးကဝေဒနာကအတန်းကြီးလားအခဲကြီးလားအလုံးကြီးလားသဘောတရားသာရှိပါသေးဘာသာရှိပါလိမ့်ဧဒါကကိုယ့်ရဲ့သတ္တမနာကျင်ကဲကဲစရှိရဲ့ဒုက္ခဝေဒနာပေါ်တိုင်းပေါ်တိုင်းဟောငါရဲ့ကာယအတိယုတ်ကလည်းအနေစာတရားဒုက္ခတရားနတ်တာတရားဤကိုကာယကြီးကိုစွဲဖြစ်ပေါ်တဲ့ဒုက္ခဝေဒနာဇာကမှာတန်းနေပါတယ်မပြောက်တော့ပါဘူးမပြည့်တော့ပါဘူးလို့စွဲနေမှဆိုရင်မမှန်ဘူးနော်ဒါကြောင့်အကြောင်းကအနေစာဆိုရင်အကျိုးလည်းပဲတကယ်ဆိုရှုမှတ်ပေးရမယ်နော်
ဒီကဲ့သို့ရှုမှတ်ပွားများခြင်းတရားလားအကြောင်းအကျိုးသိသိတဲ့ဤလားကကြင်ခြင်းပေါ့နော်တခါသုံးနှစ်ပါးကဝေဒနာကိုခွာရှုရမယ်ဘယ်လိုပါလဲဒီယောဂိများရဲ့သာသနာမှာဝေဒနာခွာရှုရမယ်ခွာရှုရမယ်ဆိုတော့ယောဂိများကလေဒုက္ခဝေဒနာပေါ်နေတော့ခွာမှာမဟုတ်ပါဘူးမိတ်နေပါပါအဲယောဂိများရဲ့သာသနာမှာကြည်လူကောင်းတဲ့ဓာတ်ဆောင်လူကောင်းတဲ့ညာရှိလူကောင်းတဲ့ရှားလူကောင်းတဲ့ဒုက္ခဝေဒနာခွာမှာလားခွာပါဘူးခင်ဗျားတို့မိတ်နေပါပါနော်အဲဒါကြောင့်တရားဓမ္မတွေဝေဒနာခွာရှုတဲ့အခါမှာဟေးကိုယ့်ရဲ့တဏ္ဍာမအင်းနားတယ်ကျင်းတယ်ကြိုက်တယ်ခဲတယ်အောက်တယ်ဆူးတယ်ထိုးတယ်ဘာဝေဒနာအဲ့ဒီဝေဒနာကြတော့မြင်းမြတ်မခွာခြင်းဥလားဒါကြောင့်ခွာခြင်းလဲမခံနိုင်လို့ဟောမခံနိုင်လို့ပေါ့နော်ဒါပေမဲ့ယောဂီများရဲ့တဏ္ဍာမနားတယ်ကျင်းတယ်ကြိုက်တယ်ခဲတယ်အောက်တယ်ဆာရှိတယ်မခံစားတဲ့ဒုက္ခဝေဒနာကိုလည်းကြိုးစားပြီးတော့သိခံပေးပါကြိုးစားပြီးတော့ဒီယောဂိညာကကြိုးစားပြီးဘလောက်ပဲနာနာကွာဘလောက်ပဲကျင်းကျင်းကွာဘလောက်ပဲကြိုက်ကွာငါဟုတ်လားငါတိခမ်းမယ်ငါတိခမ်းမယ်ငါတိခမ်းမယ်လို့ကြိုးစားပြီးတိခမ်းကြတော့လည်းပဲအေးဖောက်ပြန်တဲ့ဝေနာကပြင်းထန်သောမကပြင်းထန်သောအာကြည့်တဲ့အတွက်နောက်ဆုံးသီမခန္ဓာရင်ခွာရှိပါတော့ဟုတ်လားသီမခန္ဓာရင်တခါကြီးသီမခန္ဓာမှခွာရှိတော့ခဏခဏခွာမနေနဲ့နော်ခွာလို့မဆုံးမဖြစ်နေဦးမယ်ခဏခဏခွာရမလားသီမခန္ဓာမှခွာရမလားဒီကိုယ့်ရဲ့ခန္ဓာမှာနာကျင်ကြိုက်ခဲ့စားရှိတဲ့မခံစားတဲ့ပြင်းထန်တဲ့ခတ်စားတဲ့ကြမ်းတမ်းတဲ့ဒုက္ခဝေဒနာတွေပေါ်လာရင်ကိုယ်ကလည်းပဲသီးခံတယ်။နောက်ဆုံးပြင်းထန်လို့မကပြင်းထန်လို့အကျော်သီမခံနိုင်ဘူး။သီမခံနိုင်ရင်ဘယ်ပုံပဲကြီးခွာရှိပါမလဲဆိုရင်အဲ့ဒီနာကျင်ကြိုက်ခဲ့ခတ်စားတဲ့ဒုက္ခဝေဒနာပေါ်မှာအာရုံမဆိုင်နဲ့တော့နော်အာယုံကြောင်းပြရမယ်ဘာပါလဲဘယ်ပုံပဲဒီအာယုံကြောင်းပြရမလဲဆိုရင်ကိုစောက်တည်တဲ့ဖလာတီလာဟောငါသည်ဘယ်ချင်းဘယ်ကာလကစောက်ဝေးသီလစောက်သိနေတယ်ပြန်စဉ်းစားရမယ်ငါစောက်ထင်းတဲ့သီလတွေအမနာမှစင်ကြပါပြီတဲ့အမနာမှစင်ကြပါပြီတဲ့ဘာပြမှမရှိဘူးငါစောက်ထင်းတဲ့အခါကာလကစောက်ဝေးငါစောက်ထင်းတဲ့သီလတွေဘယ်ကာမှမပြောက်ပြဲဘူးအမနာမှစင်ကြပါတဲ့အမနာမှစင်ကြပါတဲ့ဩငါဒီအမနာမစင်ကြဲတဲ့ဒီလောက်ကိုစာသိမ့်ခဲ့ရပြီလို့ကိုကိုကဝွင့်မြဝန်သာပြီးပြီသောမနာတာတွေမဖြစ်ဘူးလားဖြစ်ပါဘူးခင်ဗျာတခြားကြောင့်လားဒီကစင်ကြဲစာကိုတွေ့ရလို့လားဖြစ်ပါဘူးခင်ဗျာဒီကိုစောက်ထိတ်ခဲ့တဲ့ဒီလောက်စင်ကြဲစာကိုတွေ့ရမြင်ရမယ်ဆိုရင်ဝွင့်မြဝန်သာပြီးပြီသောမနာတာတရားစီလည်းဖြစ်ပေါ်လာပါရောခုနကနာကျင်တဲ့ကက်ခဲတဲ့စင်ကြဲတဲ့ဒုက္ခဝေဒနာရှိသေးလားမရှိတော့ဘူးနော်ဒုက္ခဝေဒနာဆက်ပေါ်နေရင်ဒုက္ခဝေဒနာပေါ်နိုင်ပါဗလားပေါ်နိုင်ပါဗျာ။ဒီစောက်ထင်းခဲ့တဲ့သီလစင်ကြဲသားကိုတွေ့ရမြင်ရတော့ညာချင်းကြိုက်ခဲ့တဲ့ဒုက္ခဝေဒနာကပျောက်ကင်းပြီးတော့ဒုက္ခဝေဒနာနေရာမှာဒုက္ခဝေဒနာအစအဆုံးမပေါ်ဘူးလားပေါ်ပါပါဗျာ။ဒီဒုက္ခဝေဒနာနေရာမှာဒုက္ခဝေဒနာပျောက်ပြီးဒုက္ခဝေဒနာနဲ့အစအဆုံးပေါ်လာပါရောအဲ့ဒီဒုက္ခဝေဒနာကိုယောဂီများကဟဲ့သူလည်းပဲအနိစ္စပဲဒုက္ခပဲအနတ္တပဲဖြစ်ပြပဲလို့ကျိမမများစွာရှုမှာပေါ်ပြလိုက်မယ်ဆိုရင်ဩဒုက္ခဝေဒနာကဖြစ်ပြဒုက္ခဝေဒနာကဖြစ်ပြရေတဲ့ညာကဒုက္ခဝေဒနာကဖြစ်ပြရေတဲ့ညာကဤကဲ့သို့ဖြစ်ပြမဲ့ဖြစ်ပြမဲ့ကဲ့အောင်ရှုမှာပေါ်ပြနိုင်ကြမယ်ဆိုရင်ယောဂီများစီဒုက္ခဝေဒနာပေါ်မှာဖြစ်ပြကိုလည်းမြင်အောင်ရှုဖြစ်ပြကိုလည်းမဟုတ်အောင်ရှုအေးဖြစ်ပြကိုလည်းပဲဆုံးအောင်ရှုမှန်းနိုင်ကြမယ်ဆိုရင်ကဲယောဂီများရဲ့တန်တမာတဏှာတို့မာနတို့ဒိဋ္ဌိတို့တေးပြီးဤဘဝဤခန္ဓာမစုံရင်ကဲအတော်လေးပြကိစ္စင်ကြွား၍ကဲမညာဘုညာမရဆန်ဘူးလားဒါကြောင့်ဘုရားရှင်များကဝေဒနာနာခယောဘိက္ခုဒိဋ္ဌာသောပဋိနိဗ္ဗုဒောဝေဒနာနာဒုက္ခဒုက္ခဥပေက္ခဆိုတဲ့ဝေဒနာသုံးပါးတို့ရဲ့ခယောကိုဆုံးသွားခြင်းကြောင့်ဒိဋ္ဌာသောအနိစ္စသောတဏှာမရှိသည်ဖြစ်၍ပဋိနိဗ္ဗုဒောကိလေသာပဋိနိဗ္ဗာန်ဆံရမယ်ဟုတ်လားအေယောဂိမြတ်ကဝေဒနာသုံးပါးပေါ်မှာဖြစ်ပြရှိမှကြတော့ကြောင်းဖြစ်ပြမြင်ဖြစ်ပြဖို့ဖြစ်ပြဆုံးပြီးဝေဒနာသုံးပါးဖြစ်တဲ့ဒုက္ခတရားကြီးယောဂိမြတ်ရဲ့ညအောက်မှာအကျိုးအကြံမရှိချောဆုံးသွားပါဆိုရင်ဝေဒနာနာခယောဘိက္ခုဝေဒနာလက်ကုန်ပြောက်သွားပါရောနိစ္စတော့တဏှာရှိရည်လားရှိပါပါဘုရား
ဝေဒနာခံစားခြင်းမှာတဏှာဖြစ်မှာကိုဗျာကိုဝေဒနာခံစားဖို့မပြောထားပါနဲ့ရှိကြောင်ရှိသေးလားဝေဒနာခေါ်တဲ့ဒုက္ခသစ္စာလဲပျောက်ကင်းသွားပါရောဝေဒနာလဲကုန်ဆုံးသွားပါရောနေချာတော့နေတာတော့တဏှာမရှိကြည့်ရှိဝေဤဘဝပါပဲကဲကိလေသာပြိဋ္ဌိဘာမဆန်ဘူးလားတဏှာကုန်ပျောက်သွားတော့တော့ဒီဘဝမှာကိလေသာပြိဋ္ဌိဘာဆန်သွားမယ်ဆိုရင်ကဲယန္တာပုဂ္ဂိုလ်တို့ပုဂ္ဂိုလ်များမဖြစ်ရဘူးလားဧသာကြောင့်ယောဂီများတဲ့ဤဘဝမှာနေရပုဂ္ဂိုလ်ဘီဘီနှိမ့်ချီလာများဝိပဿနာတရားကိုကျင့်ကြားကြိုးစားပွားများအထောက်ကြမယ်ဆိုရင်ဤဘဝမှာပဲသောတာပန်သကရာဂအနာဂမ်များမကဘဲနဲ့ယန္တာဇေယောဖြစ်နိုင်သောကြောင့်ဝေဒနာသုံးပါးတဘာဝပေါ်တိုင်းပေါ်တိုင်းเอ๊ะงาโกงาซวยามาล่ะเวนาลุติยามาล่ะไม่ได้ครับนี่นะบาเวนาบอดะบอดะงาโกงาซวยามาล่ะผิดเนี่ยชูมาล่ะไม่ได้ครับดาวยกิญาติเวนา3บาพอมาเวนามันแหละจี้ผิดเนี่ยแหละจี้ผิดไม่ออกแหละจี้เอ๊ะตะแกตั้งผิดทุกข์หีโกยเนี่ยอ่ะมาชอจงดามาโซยอาตโตเลียกิ้นเซ็งกวาอยู่ยันดาปกโกตุปกโกเมียอีวะมาเป็นไม่ผิดหรอกล่ะဒီအတော်လေးပြကင်းစင်ကွာ၍ဤဝမှာပဲရံသာဖြစ်သွားမယ်ဆိုရင်သာသနာနဲ့ကြုံအကျိုးနှပ်ပါပြီလူဝါရာကျိုးဒီသာကြောင့်လူဝါရာကျိုးနှပ်အောင်သာသနာနဲ့ကြုံအကျိုးနှပ်အောင်သာသနာကြုံခိုက်ပါဖြင့်အယိုးကြည်ကြည်အေခံခံမလျှော်သာဆုတဲ့ဇွဲနဲ့အဆိုင်ကြပါကျင်းကြကြပါကျူစာကြပါပွားများကြပါဆိုတာတိုက်တွန်းရင်းအချင်းစီလိုကြောကြအောင်စို့